መላገል ሕርየት ኤርትርያ ክቡድ ንዳል ለትገያሰ ዲቡ አማክን ኤርትርያ ሐተ ምኑ ሳሕል ተ። እለ ዲብ እምብል እት ህሌና ደአም ለእርድ ክም ሰዋትር እንደ ገብአ እተ ንዳል ለዐበ ዶር ለአውፋ ምንመ ገብእ፣ ሸዐብ ሳሕልመ ምን ለእግል ሕርየቱ ለቃልየት አርወሐቱ ለሀበ፣ ምን አጀኒቱ፣ እንሱ ወሰብኡ እንደ አንበተ፣ ለምኑ ትጠለብ ለአግደ ሸዐብ ቱ። አዜመ ምን ገብእ ቀሉ እንደ ኢበድል፣ መጠሩ ሕኩመቱ እንደ በጥረ ምኑ ለልጠለብ ለአገደ ለህላ ሸዐብ ክምቱ፣ ሓለቱ ግን ልዴ ገሌ ምን አማክኑ ምን አፍዐበት እስክ ናሮ አንስ ቃምጬወ ጋይሳም ዐልና። እብ ፍንቱይ፣ ሸዐብ ለባካት ምን ዘበን በዲር ምነ ማሕበራይ መንበሮ ለለአትሐዝዩ ማይ እቡ ልጀረስ ክም ዐለ፣ ወአዜ ምን እሊ እግል ለአባሬ ምን ነሓሩ፣ እብ ነሓሩ ወሰዳየት ዴሽ ወሕኩመት እት ገሌ አማክን ክም ገብገብ አህዳፍ ወሻባይት ለመስል ደዋይሕ አፍዐበት ከዛናት እንደ ትሻቃ ምን ማይ መሪር ዲብ ማይ ጥዑም ዕዱይ ሀላ። ለሸዐብ እላ ለመናበረተ ሰኔት አልሐምድላህ። ወምን 2020 አስክ ዮም እብሊ ናይ ርድአተ ወእብሊ ናይ ሽቁል ለናያ ቀደም ብዲር ንዋይ ዐለ እግለ ለንዋይ በዳ ምነ። ወሐቆሃ ንዋይ በዳ ምን 2020 ለሕኩመት ኖሰ ተዐንደቀት እግላ ወሽቁል እሊ ናይ ፕሮጀክቲ ወናይ ምግቢ ብስራሕ እንደ ወዴት እግላ እሊ ሽቁል እሊ ለአንበተት እግላ። ወእቡ ለመናበረታ እቡ ህሌት እዲ። ምን እለ ዐድ እለ ዐድነ ህዬኒ ምን እለ አካን እለ ግዶርና አስክ ለምክላስ ለዐድነ 63 ኪሎ ሜትር እብ ዐረብየት ትገይስ። ሐቆሃ ረቀም ስተ እግል ትእቴ 2 ሰዓት እብ እገርከ ገይስ። ሐቆለ ናይ ማይ፣ ማይ መሪር፣ ማይ ኩሉ ኩሉ ማይ ይዐለ እግልናኒ፣ ማይ ነብር እግልና ይዐላኒ። ላኪን እብ ረቢ ውበ ሕኩመትና እሊ ከዛን ገብአ እግልና ወእትሊ ከዛን ማይ ጥዑም እንሰተ ህሌነ አስክ እለ። እሊ ማይ እሊ ህዬኒ ለ63 ኪሎ ሜትር ኩለን ለትነፈዐ ምኑ ህለያ። አፍዐበትመ ህዬኒ ምንዲ ጥሚዕ ሐቅ ረክበት ገብእ ተትነፈዕ ምኑ ህሊ። ሐቆ እለ ለማይ ንሕነ እለ 63 ኪሎ አመል ብነ፣ እግል ልወስክ እግልና ለሕኩመትነ እግል ትወስክ እግልና ወእግል ካልእ ከዛን ቲደ እግልና ወሳልስ ራብዕ እግል ቲደ እግልና እስክ ዐድነ አመል ብነ፣ ንትአመል ህሌነ ወእንሰ ህሌነ ሰእየት ብነ። ወአልሐምድልላህ ተማም ህሌነ። እሊ ዲጋ ምን ሰነት ዲብ ሰነት ለዐዴኩም ከፎ ቱ እሊ አዜ ሽቁይ ለህለ ከዛን? እሊ ምነ ሰነት ምነ ከረም እተ ከረም ለአቴን። አይዋ። አደ እብሊ ማይ እሊ እንሰትዩ ወሐሬ ሐቆ ነሽፍ ህዬ ሽዋ ሻካት እንደ እንወድዩ እቡ እንነብር ህሌነ። ለከረም ምነ ከረም እተ ከረም ለአቴነ ጠዋሊ። ወሐር ዲብ እዳረቱ ርኢነ ምን ገብእ ከፎ ቱ ለተትመሓዱሩ መዓና ሚ ቱ ለትወዱ እግልሚ ለትሐዝዩ እግል ትዕቀቡ ሀለ እግልካ ወለትሐዘ ጋራት እግል ቲደ ሀለ እግልካ እለ ኢወዴከ ምን ገብእ ከርብ ምንካ። ሚ ቱ ለአሽቃል አይወ፣ ንሕና እብ ልብና ወብዕና ነዓቅብ ህሌነ። ዴሽ ለዓቅብ እግልና ወኖስነ ዋርድየት ብነ። ዋርድየት ምልክ ዋድያም ተ። አይወ። እሊ ማይ ላሊ ኢልትቀረብ ወአምዕል ኢልትቀረብ። እለ ገበይ እበ ልትአቴ ወእብለ ገበይ እንደ ተአተ ማይ ነስእ ምኑ እናስ ወበረ ገይስ ወእድጉ ልጥዕን ዲብ በረ ወእድጉ ዲብ በረ ለአሰትዩ፣ ገመሉ ዲብ በረ ለአሰትዩ። ንዋይ ህዬ መምኑዕ ቱ፣ ንዋይ ይወርድ። ይቀርብ ንዋይ እቱኒ። ለዐድ እለ ንዋይ አለባን። ወላሂ አልሐምድልላህ ሓለትና ግሩም ህሌት። ምነ ሓለት ለብዲር ዐልናሀ ወምነ ብዲር እንነብር እተ ዐልነ ወምነ ሸይ ለዐለ ዲብነ ሽወየ አዜ ዲብ ሓለት ብዕደት መዕናሀ ሽወየ አንፈት እንደ ረከብነ ተቅይር እንረክብ ህሌነ። አስባብ ለተቅይር እንረክብ እቡ፣ አወል ዲብለ መንጠቀት ማይ ጥዑም ወለቡ ማይ ኩለ መራር ተ። እብለ መራር ተ ወእብለ መራር ተ ለአሽናክነ ኩሉ ማይ መሪር ቱ ለሀለ ዲብ። ማይ ለመሪር ህዬኒ አልሐምድልላህ ምነ ዶል እሊ ዴገ ገብአ ተቅይር ረከብነ። ሸዐብነ ምነ ማይ ለመሪር ልቡ መይት ዐለ አው ልቡ ልትዐዘብ ዐለ ወለ ማይ ልእኩይ ለዐለ ማይ ሰኒ ረከብነ። ወአዜ ዲብ መርሐለት መዕናሀ ካልአይት ሽወየ ምን ለሀ እንደ ቀየርነ ሰኒ ህሌነ እግል ኒበል እበ ደረጀተ ማይ ግሩም ቱ። አይዋ። ሐቴ እለ ሐምዴዬ ተ። ካልኣይት መነባብሮ ናይ እሊ ሸዐብነ እምሉ አነ ዲበ እግል እትሃገ ሐደሌኮ ሸዐብነ ፈዕለን ብዲር፣ ያኒ ዓይቅ ብደሕ ዐለ ዲብሊ ዳክልነ። አወል ሐቴ ለሸዐብነ ሱካን ኢኮን ሰብክ ሳጉም ቱ ምን ስሕል አስክ አውለት ገይስ። ምስለ ብዲር በሃይም ወእሉ ለመስል ሰበት ዐለ እብል እነፈዕ ዐለ ዲበ አከቦት ወዲበ መዕና እጅትማዕየት ወእሊ መሰል ይዐለት እግሉ። እግል አዜ በሃይም ገርበት ጀሐር ድላም እንዴ ኢትረከበት አው ገሌ እንዴ ኢትረከበ ህዬኒ እቡ መዕና ለእለት ገርበት። እትሊ ወቅት እደ ህሌነ ለእዕትማድ ለዓመት መዕናህ ናይ መነባብሮነ ለሀላ ሐቴ ምነ መሳልሕነ ወእግል ትግበእ እግልነ ለትቀድር ወእለ ለነሐዴ ወለትቀድመነ الأول ድራሰት ተ። ثم ثانية معناها ለመጅሁድ ለሕኩመት ዋይደቱ ዲና ህሌት የኒ መጅሁድ ቀሊል ኢኮኒኒ። እሊ መጅሁድ እሊ ዓቅቢት ለሐዴ፣ መናፍዖት ለሐዴ፣ ማዕናሃ ዳኢመን ወአበደን ማዕናሃ ያኒ ሕነ ዲቡ ህሌነ ምን ገብኒ እበ ሰበብ ለናይ መንበረት ሰኒ እግል ንንበር ገብአነ ምን ገብኒ ሔልነ እንደ ሸደድነ ክመ ሕኩመት ወድዩ ለህሌት ምስለ ሕኩመት ክነ እግል ንብጠር ብነ። ሽቁል መጠ ምን ገብኒ ዲበ ሽቁል አወላይ ሕነ እግል ንሽቄ ወአየ ጠለብ ሕኩመት ለትወድዩ ማዕናሃ ክክነ ሀለ ለትብል ንሕነ ወቅፈን እንደ በጠርነ መጦረ ሕኩመትነ እግል ንብጠር እግል ንትዓወት ወእግል ንርከብ ወእግል ንሰደ ገብአነ ምን ገብኒ ክናቱ። ሸዐብና ህየን እትሊ ወቅት እደ ህሌናሁ ለደረጀት ለእደ ሀለያ፣ ፍዕለን አዳም ዳኢመን ምን አዳም ኢልሐዴኒ፣ ወምን አዳም እግል ልርመቅ ክቡ እግል ልንበር ኢልሐዴኒ። ናይ ኖሱ አፍካር እግል ሊደ ሀለሉ። አፍካሩ ሚ ቱ? እግል ልሽቀ ሀለሉ፣ እግል ልሕረስ ሀለሉ፣ እግል ልርፈዕ ሀለሉ፣ እግል ልክረ ሀለሉ፣ እግሎም አፍካር እንደ ወደ መንበረት ናዩ፣ ምስለ ሓለተ ድራሰት ኖሱ እንደ ቀየመያ፣ ብዕድ እግል ልትጠበር ይአለቡኒ። መዕናህ እብ ሚ እነብር፣ ከፎተ መንበረቼ፣ ሚ ተሐይስዬ እንደ ቤላ፣ እብ አፍካር ናይ ንሕነ እግል ንፈክር ወእግል ንንበር፣ ወእንሻአላህ እበለ ተዕወትነ ንሕነ እግል ንሰደ ወእግል ንትዓወት ሰበት ነሐዴ ህሌነ። ሸዐብነ ህዬኒ እትሊ ወቅት እደ ህሌናሁ፣ በስ ለልሐድያ ለሀላ ከደማት ቱ ለልሐዳ ሀላ። ዱሉይ ቱ እግል ክድመት፣ እግል ልሽቀ ዱሉይ ቱ፣ እግል ልብጠር ዱሉይ ቱ፣ እግል ልድረስ ዱሉይ ቱ፣ እግል ልትዐስከር ከማን ከመዕና ውዳበ እግል ልከልስ ዱሉይ ቱ። ሸዐብነ ንሕነ ምስተዕዲን ህሌነ፣ እበ ረቢ ቤላ ወስመ ሕኩመትነ ሰዴተናተ። እምበል እሊማ ለመጣልብ ብዙሕ ምንማቱ፣ ለአሳስያይ ጋራት ውጁድ እግሉ ሰበት ሀለ፣ ምንለ መናበረት ናይ በዲሩ እለ ሔሰት ደረጀት ባጽሕ ክም ሀለ እምራም ህሌነ። ህግያ ምን አባዝሕ ፋኢደት ሰበት አለቡ፣ ምነ ሸዐብ ምን አፍሁ ምን እንሰምዑ ለሔሳቱ። እሊ መትከምካም መጣ ምን ገብእ፣ ምን ሰላሕየት ናይለ ዐቱ፣ ምን ሰላሕየት ሕኩመት ለመትከምካም፣ ኖሰ ለሸዐብ ክምክምት ይህሌትኒ። አደ እብሊ መሓት ገብገብ ሐኮ ግስኩም፣ እቡ ግስነ ከርኤነ ምን ገብእ፣ አወል ዲብ እለ አካነት እለ ግድሬን ተህሌነ ዮም ናይ መድረሰት ብዲበ። ሐኮሀ ቀቦን ልቡለ እለ እምበጤሕ ናይ መድረሰት ብዲበ። ሐኮሀ ዔለላበ ትበህል እለ እምበጤሕ ናይ መድረሰት ብዲበ። ሐቆሀ ተልቀሳ ልትበህል እለ እምበጤሕ ናይ መድረሰት ብዲበ። እሊ መዳርስ እሊ ህዬኒ ከሆቱ ለመድረሰት ደርስ ሀላነ አዳም ኩሉ አንስ ወተብዐት ለቀዌት እግል ትብደ ቅሩብ እሊ። ላኪን ሚ ብዲቡ ጀሚዐት ይህሌት ዲቡ። ምስላ ከማን ካሊእ ማይ ይሀለ ዲቡ። ማይ ለአትሐድዩ፣ ዕያደት ለአትሐድዩ፣ ኩሉ ለአትሐድዩ። ወንሕና አልሐምድላህ በፈድል ረቢ ወበፈድለ ሕኩመትና ለህሌት ምስልና በስ መብሱጥ ህሌነ። ተውሳክ አው ዐረዮት ነሐዴ እንቲ። አዘ ሚ ህሌት መስለከ? መሰለን፣ ነፈር ዲበ እተ ሀለ አካን ኢባ ባጥራ ምን ገብእ ኢተዓወተ በለቱ። እንቱም እና ናይ በዲር ከፎ ተ ለመንበረትኩም ግልሚ ከዛን ሸቁ ይሀላ፣ መዳርስ ሄኒ ሐድ ቅድረትኩም ገብእ ሀላ። ሚ ተቅይር ረኢኩም ዲብ እሊ ለትፈስሩ ሀለ እግልና ገሌ ሽውያ? ዲብ እሊ ሕነ ተቅይር ረከብነ። ሐተ ድራሰት ጅናነ ረከብነ። ሐተ ለቀዌት ለልቡለ በተን ወእኽረ በዴት ምን አንስ ወምን ተብዐት በዴት። ቃዌ ሀላ አለቡ ኩሉ ዲብ ድራሰት ሀላ። ወእግል ለተዐለምቱ ወሱክ ነሐዴ እስክ እላ እግል ንወሰክ አው ከማን ተዕዲላት እግል ትግባእ እግልነ ንየት ብነ። አዘ ብዕድ ሚ ሀላ መዕና ዲ ተጥዊር ተትሐዜተት ሸዐብ እግል ልጠወር ቡ፣ መናበረት ሰኔት እግል ልንበር ገብአ ምን ገብእ። እተ ዲበ አንስ ርኤነ ምን ገብእ እሲት እተ ቤተ ሜርሐይት ተ። ህተ ተዐለመት ምን ገብእ ቱ ለኩሉ ለእስረት ትትዐለም። እደ ከፎ ትሳዑደን እለን እግል አነስ ክነ ዳርሳ ዲቡ ወለተዐለማ ለልጅህዳ ሚ ሰዳይት ወዱ እግለን ወሚ ትቡለን? ሰዳይት ንሕና በስ ምን ድራሰት ለተዐቀብል ይአለብናኒ። ኩለ ዲብ ድራሰት አንስ ወተብዐት ወንኡሽ ወዐቢ እለ ድራሰት ክሊነ ዲባት ለእንገብእ። ወድራሰት እግል ንድረስ እምበል ድራሰት ንየት ሐበት አላምነ። አወል ሕኩመት ሹክረን ስመ ሹክረን መዕናህ ለወዴቱ እግልና እሊመ ቀሊል ኢኮኒን። እሊ እብ ቀለያል ለልትርኤ ሽቁል ኢኮኒን። እሊ ንሕና ዲብ ማይ መሪር ወዲብ ዐዛብ ወመሻክል አዳም ለማይ ለዲብ እለ ሰትዩ ዐለ ነፈር ምን ለዐል ሰትዩ ምትሐት ፈግር ምነ ዐለ። ላኪን እደ ተዓፈ አዳም ምን ሰበብ እሊ ማይ እሊ። እሊ ማይ እሊ ዓፍየት ቱ ወሰኒት ወሰኔነ አልሐምዱሊላህ። ካልእ ንሕነ በይነ ኢኮን ለንናፈዕ እቡ ደዋይሕ ብነ። እብለ ደዋይሕ ሻባይት ልበህል ህቱ ልትጋወረነ። እብሊ እትጃህ እሊ። ወእብለ እትጃህ ከረ ፈልከት ወእሉ ለመስል ህለው መዕና ጃራት ብነ ለልጋወሩነ። ወእብለ ገብገብ ወእብ ምትሐት ህዬኒ እብሊ ዳሕየት እሊ አፍዐበት መዕና ጃርና ተ። ንሕነ ዲብ ምግብ ሰበት ህሌነ ምን አይ አካን ንትወረድ እለ አካን እለ ለመስለሐተ እግልነ ፈቀጥ እንዴ ኢገብእ ዓመተን እግለ ደዋይሕ ልግበእ አው እግለ መዲነት ዓመተን ለመስለሐት እለ መስለሐት ናይ ኩሉ ሰበት ተ። አወል እለ ንሕነ ሐቴ ተ። ካልኣይ ዲብ እሊ ደዋይሕና አዳም መዕናህ በይንዬ እለ ናይካተ፣ እለ ናይካተ ብልዐት በህለ ምን ገብእኒ ዔመ ገብእ። እሎም ጃርና ህለው እትለ ዴጋ ህለ ሕኩመት ዴጋ አጥልዕት እግልናተ እብለ ላኪን እስክ እደ ኢትወሰነ። እሎም ጃርና እብለ ህለው ዴጋ እንደ ገብአ እግሎም መዕና እበ መጦርነ ክምሰሌነ ሽቁል እግል ልርከቦ፣ ክምሰሌነ መዕናህ ማይ ጥዑም እግል ልርከቦ፣ ክምሰሌነ መዕና መንበረቶም እግል ትትሓሰን ጠለብየት እሊ። ስመ ታንየተን ዲበ ዳሕየትነ ንሕነ ስዑበት ናይ ጥሩቅ ብነ፣ ጥሩቅ አለብናን። ለጥሩቅ ለናይነ መረ ድዒፍ ቱ። እለን ዐረባት እለን ለልበሀላ ለህላያ ዐረባት ትጃሪ ተን። ገበይ አኬት እተን ምን ገብእ እግል ልብጠረ ሰበት ቀድረ፣ ንሕነ አወል ጥሩቅ ንሐደሌነ፣ ጥሩቅ አለብናን ረስሚ መዕናህ አገላ ወካሰተን ከማን ከረም አቴት ምን ገብእኒ ከረም ለመሓድነ ገፊ ንሕነ ገይስ እቡ አለቡኒ። ለአኑ እበን መሊ ወውሒድ ለእከርቡ ወገበይ አለብናኒ። ከረም እስክ ተሐልፍ ዲብ ክጡርየት ተወለ መሐለፎ ለናይነ። ስመ ታንየተን ለመስአለት ለህሌት መዕናሀ መዋሰላት ከማን ሕኩመት ረክበት ምን ገብእኒ፣ ንሕነ እተ ጠለብ ለናይነ ሐቴ አምቡላንስ ተሀይበነ ከለዐል ወተሐት ምን እሊ ተዐብ ለሀላ ዲቡ መዕናሀ ምን እንገይስ ሐቴ ስዕር ርክስ እግልነ ወካልአይት ከማን መዕናሀ ለመስአለትነ ለናይለ ሙሽክለተ፣ ያኒ ናይለ ጥሩቅ ለህሌት እበ ሰበበ ትትፈታሕ እግልነ ንሕነ ጥሩቅ ንሐዴ፣ መዳርስ ንሐዴ፣ ከደማት ንሐዴ፣ እትሊ ሸዐብ ለለተአትሐድዩ ብዶሕ ሰበት ቱ፣ ንሕነ ምነ ጠለብ እግል ንትገሴ ኢኮኒ እለ ሐቴ ተ። ካልእ አካን ህሌት እደ እግል ኒጊሳ ቱ። ክም መጠንሀ ንትሃገ እተ ተወንገ ንትሃገ ድያ። ወእደ ንከልሰ ተወንገ ንከልሰ። አይወ። እትለ መእለይ ናይ ማይ ሀላ እግልነ። ወለማይ ፍዕለን 150 አው 200 ሄክታር ህሌት እለ እግል ለአስተ በርናምጅ ቡ። እሊ ማይ እሊ ዲበ መሰረት ሕኩመት ለትትቀደር ሸቄት ተ። ወለ ተርፈ ሀለ ለማይ 95 ፊልምየ መሓድ እንደ ጌሰ 5 ምእታዊት እግል ንርከብ ምኑ ዐለት እግልነ። ላኪን እደ ለሽቁል ዲብ አክር ሽወይ እብ ገሌ ገሌ እንደ ባጥራ ለማይ ዓመተን መሓድ ነሲ ምኒነ ሀለ። ወንሕነ ለአካን ለእለ ማይ ነአቴ እበ እስክ ከእርድነ ክጡርየት ሰበት ህሌት ዲበ፣ ሕኩመት እላመ አካነት እለ እንደ ርኤተነ እግል ትስዴነ ዲበ ወእግል ትሳዕደነ ዲበ ጠለብ እንቀድም። ለአነሁ እብ ሰዳይት ናይ ሕኩመት አው እብ ቅወት ናይ ሕኩመት ምስል ናይ ረቢ ኢወዴከ ምን ገብእ፣ ሸዐቢ እንደ በነት ረፍዐ ወእንደ ሖጠ ረፍዐ እግል ሊደዩ ሰበት ኢቀድር፣ እሊመ ጠለብ እሊ ንሕነ እግል ልትቀደም እግልነ ወእግል ልውፌ እግልነ ነሐዴ። ወብእሊ ሰልፍ ለጌስነ ዲባ ገብገብ ግድሬን ለትትበሀል ቀርየት ተ። እት እለ አማክን እሊ ሚ ሀላ ወለ ሸዐብ ከፎ ነብር ህላ ሰልፍ ለሰአልናሁ ሙዲርለ ዳሕየት አሰይድ ሓምድ ዐሊ ቱ። ተሕሪክ ናይ ሻርሕ እግልከ። ወለ መንጠቀት መንጠቀት ዐባይ ተ፣ እብለ ደብር ዮምሆ ህላላ ወእብለ መፋላቅ ልበል ህላላ መናጥቅ ናያ ቱ። ምን ተሐት ጋድም ሐሊብ ትትሓደድ፣ ወምን ኬን ሽዕብ፣ ወብለ ሰንሒት ገለብ፣ ወብለ ፈልከት፣ ወብለ አፍዐበት። መንጠቀት ዐባይ ተ። ላኪን በዕደም ተቅሪር ወበዕደም ማይ ቀደም እለ ክምክምት ይዐለት ንተ ዘባን ለሓልፋ ሰብክ ሳጉም ዐለት። ወለ ሐድረ ምና ማይ ሐግል ዐለ ከረም ማይ መጽእ ውበ ማይ ንናፋዕ ዐልነ ከረም። ወሐጋይ ክም መጽእ ገንሰር አፍዐበት ለዋርዳ ወምን ላብከ ለሰተ ዐልነ። አክር አያም ሰውረት መጽአው ሕኩመት ወዔለ ወደው እተ። ላመ ዔለ ኢከፌት። አዳም ክም በዝሐተ ኢከፌት። ከገሌ አፍዐበት ወርድ ወገሌ ላብከ ወርድ ወሰብክ ሳጉም ዐለት። ወለ ተርፈ ምነ ምጋር ለዔለ ተአሰትዩ ዐለት። ሐቆ እለ ፈድል ረቢ ወፈድለ ደውላትነ መጸው እለ ከዛን ወደውነ። እለ ምን ምዕል እሊ ከዛን ገአያ ንዋይነ ወአዳምነ አማንጋ ሰብክነ ወሳግምነ በርዶ አማንጋ ምህዳፍ በዲር እብ ላሊ ሕሎፈ ትበህል ዐለት እብ ጽሚእ። ላኪን እዜ ምህዳፍ በጽሑነ እግል ነዓርፍ ወማይ ሰኒ እግል ንስተ ምነ በህለት። እንደ ዐድ ገብአት እብ ረቢ ወእብ ደውለት። ለስሜት ቀየረት በለት። አይዋ፣ በዲር ሕሎፈ እብ ላሊ ዐለት፣ አዜ ሕዶረ እግል ንስተ ምነ ወእግል ነዓርፍ እተ መጸት። አፍዐበት እንኮረ ሰበት እንወርዳ አነ እብል ጠባይ ህሊ ለሀላ ጎነ ዋርዳ ከሰታ። ሕነ እብለ እለ አካን እለ ሰኒ ነፈዕና እታ፣ ወእሊ ማይ ምን ገብአ ንዋይነ ወአዳምነ ሰኒ አመንጌነ ወትረሐና ወትሀነአና። አይዋ፣ ግሩም። አዜ ከፎ ቱ መአነ ለሸዐብ እበ ብዝሒ ርኤነ ምን ገብእ፣ ክእነ ሐቆ ገብአ እግሉ፣ ከዛን መስል ሐቆ ገብአ እግልከ፣ ርሕተ ማይ። አይዋ። ሰበት እሊ ለአዳም ለፍንጡር ሀላ እግል ልትከምከም ገለ ለሐስብ ሚ ቱ ከፎ ቱ? አዜ ምን እሊ ማይ ገአ ነሐስብ ህሌነ እግል ንከምክም መድረሰት ብነ ዲበ። ወእግል ንከምከም እተ በዲርመ ምነ ደዋይሕ ነመጽእ አዳም ምስለ ሓድራም እተ ወለ መድረሳትነ ቃይመት ተ። ወአዜ ለባጊነ እግል ንከምክሞ ነሐስብ። አይዋ። ወእግል ንከምከም ምነ ዶል ለማይ ገአ እንደ ፈርሐነ። እግል ነምጽኦመ ለሐዘያ ኖሱ እግል ልምጸእ ቀድር ሀለ። አይዋ። ወለ አካን እግል ትትሐደር ወእግል ትነበር በዲር ሰበት ስሚት ተ፣ አዜ አዳም ሰበት ለማይ መጽአያ አስከ ለግዕዝ ሀለ። አይዋ። አዳም ተአከበ ምን ገብእ ዲበ ወትከምከመ እተ ምን ገብእ ወማይ ሐቆ ትረከበ ዲበ፣ መዳርስ መጽእ ዲበ፣ ወብዕድ ኩሉ ለትሐዘ ሓጃት ማሕበራዊ መንበሮ እቡ ለትናፈዕ አዳም። ከሰበት እሊ፣ አዜ ለጅህድ ናይኩም ተ ለለትሐዘ በህለቼ ቱ። ለአዳም እንደ አመረ ዝያድ እግል ልትናፈዕ ምና ሰበት ለትሐዜ፣ ከም እግል ልትከምከም ብዲቡ፣ እጅትማዓት እንደ ወዴኩም ወሊ መፋሀመት እንደ ወዴኩም ክምሰል ለቀብል እግል ቲደው፣ እሊ ሕሳብኩም ዲቡ ቱ በህለት መሰለቼ። ነሐስብ እባ ህሌነ በዲር ለገለ መድረሳትና ኖስ ናይ ገሽ ወእለ ቤታት እንወዳአና። አዜ ምነ ማይ ገአነ እመን ጃምዓም ህሌና እግል ንብኔ። አብያት እግል ኒዴ እግለ መድረሰት ወለዐድ እግል ንከምክም እመን አዜ እንደ ጀምዐና መረ ዋድያም ህሌነ በናየን ነሐዜ ህሌነ እግል ንብኔ ቱ። ወለዐድነ እግል ንከምክም ቱ። ወአብያት ናይ ብነ እቡ እግል ንድረስ ሰበት ነሐስብ ህሌነ ለዐድ እግል ንከምክሞ ቱ። አይዋ። ወእግል ንድረስ እተ አካን መድረሳትና እግል ነዓብያ ቱ። በስ ሽውየ አሰፍ ሚ ብዲብነ መስለከ? ለመድረሳትና አወል በዲር እት ገሽ ዐለት። አዜ እመን መጽአ ለልእመን እስመንቲ ለሐዜ። እግል ልስበት እብ ካልእ ዶል ህዬ ሕክምነ ይአለብናኒ። ምነ አካነ እስክ አፍዐበት ዶል እንራፍዕ እሲት አወል ምነ ምህዳፍ እትለ ዐምሳት እንተ እግል ኢትምጸእ። ለዕያል እትለያ ውህተ እትለ ገዱም እንቲዲ ጽንሒ ጽንሒ ዲ እምብለ ትምህጽ። ሐቋ ርፍዐት ፎቃየ ጋንሐተነ ዐረባትመ አለብነ። እንራፍዐ ዶል እት ገበይ ወልድ እትነ ወዶል ባጽሕ። ሰበት ተ ሕክምነ አለብነ። መዓውንተ ሰበት ለሕክምነ ይትፋትሐት እግልነ። አዜ ሕነ ሕጉዛም ሕነ ምን ሕክምነ። ሕክምነ ግትይደነ ለደውላትነ ክመ አለ ጋንሐተነ ክእሊ ከዛን ወዴትነ ሕክምነ ግትይደነ እንጠልብ። ክሱሰን እብ ማይ ርኤና ምን ገብእ፣ እብ ማይ መረ ቤት ሆባ ልቡሉ መረ ምኑ 5 ኪሎ ሜተር ለሬመ ዲቡ ገይሶ ዐለው። እብ አዱግ ወእብ እንሰ አዱግመ ወእንሰ ለኢአለቦም እብ መርከቦም ረፍዖ ሰበት ዐለው። ዲብ እሊ ዲብ በዲር ለዐለ ወዲብ አዜ ለህለ ወቀት ርኤና ምን ገብእ፣ ፍንጌ አርድ ወሰማቱ ለህለ ምን ሰነት 2017 አስክ 2023 ህሌነ ዲቡ ዲጋ አሰብዴነ። በዲር ሐቴ 2016 ገብአት ግና ለሀት ደፈነት ንኢሽተ ብዙሕ ኢሸቄት ወደፈነት ሽወየ በርድ ናፈዐነ ምነ እግለ ወቅተ። ላኪን አዜ ምን 2017 ዲብ እሊ ዲጋ ገብአት ግና፣ ወምን እለ ዲጋ ለገብአት ግና፣ ማሸላ አዳም አተንፈሰ፣ አዳም ወንዋይ ተማም ሰተ፣ ወያኒ ተማም ገብአ በህለቱ ምና ለዐለዩ መረ ዐባይ ደረጀት ባጽሕ ህለ። አዜመ ከማን እትለ 2022 ዲበ ካልኣይት ዲጋ ሸቄት ግና፣ 2020 እስብዲት ዐለት፣ 2022 ተመት ካልኣይት ዲጋ ዲብ እለ ገብአት ግና፣ ወኩለን ምስል ማሸላ ከምሰለ ለርኤኩሙ አዳም ወንዋይ እግል ልስተ ቀድራ፣ ወመረ ለዳሕየት እላ ካፊ ተቅይር ከምሰል አምጸት ኩሉ ለለርኤቱ ማሸላ ደረጀት ለናየ ዐባይ ተ። እትሊ ማይ እሊ ርኤና ምን ገብእ ንዋይ ሰተ ምኑ፣ አዳም ሰተ ምኑ፣ እግል ኩሉ ለገብእ መዐስከር ህለ ዲባ፣ ጠለበት ደረሰ ህለው ዲባ፣ ያኒ አይ ሓጀት ሔልፋይ ገበይ ህለ ዲባ፣ ኩሉ ለመጸ ዲቡ እሊ ማይ እሊ ዲቡ ለዓርፍ ወምኑ ሰቴ ወእቡ ቱ ለሸቄ ወላ ልትሐረክ ህለ፣ ወእለ ዐድ እለ ምን እንክር ናይ ማይ አተንፈሰት። በዲር ሐቆ ሕርየት ያኒ 90 መጃርሒን ዐለው ዲባ። ዲብ እለ ዐድ መረ ምን ማይ መረ ዕዝብት ከምሰል ረአወ ምን አፍዐበት ለመጽእ ዐለው። እቦጥ እቡ ምኑ ሰተ ዐለው ወምስል ሸዕቦም ወዴሾም ከምሰል ኢከፈዮም እቦጥ ለመጽእ ዐለው ምን አፍዐበት። ሐቆሀ እቦጥ እንደ ለመጽኦ ማይ ካፊ ከምሰል ኢረክበው ዔለ ሐፍረው እግሎም ናይ ቡምባት። ወለ ዔለ ምን ተሐፈረት እግሎም ምነ ሸወየ እግል መሳዕደት ረክበው ወእግል አተንፍሶ ቀድረው። ምን እለ ዔለ እላመ አልሐምዱሊላህ እትለ 2016 ምነ እስክ 2023 ህሌናሁ ወቅት ከዛናት ገብአ እግሎም ወደረጀት ናይ ማይ ዐባይ ከምሰል ህሌት ለለአርኤቱ ኩሉ። እብ ፈድል ረቢ ወፈድል ሕኩመት አልሐምዱሊላህ ዲብ እሊ ወቅት እሊ ደረጀት ናይ ማይ መረ ዐባይ ከም ህሌት ኩሉ ለለአርኤቱ ወለለአትሐምድ ቱ። እግለ ሔሰት መንበረት ወተጥዊር አወል እንደ ትቤ ብጋሰት አሳስየት ሰበት ተ፣ ሸዐብናመ እበ ሕኩመቱ ተህይቡ ሐብሬ ናይ አውለውያት አውለውየት እቡ ዲብ ልትመራሕ ሰልፍ እበ እግል ሐያት ለለትሐዘ ጋራት እንቡት ህለ። እሊ ህዬ ምንላ ናይ ማሌ ዮም ሰበት ለሐይስ እግላ ሸዐብ ሐብሬ ኖር ወበርሀት ህይቡ ህለ። አሰይድ ሓምድ ዐሊ እብ ሰበትለ እብ ሕኩመት እሊ ዶል እሊ ድሩሪ ለለትሐዘ ጋራት ረአይ ሀይብነ ህለ። ራይሐና ወትሀንአና እለ ራክባም ለአዳም ለዐባይ ለገይሳ ወለ ህለው ዳርገ መጋይስ ለህለው እንቱም ሰኔት ገንሐኩም፣ ሕነ ምን እለ አካን ላብከ እንወርድ ህሌነ ዐነ በዲር ልብሉነ። ላኪን ሕነ አዜ እንቱምመ ሰናይ ሰኔት ሐዳግናኩም፣ ለማይ ሽፍርኩም ገአኩም፣ ለሰኔት እብ ዕንኩም ርኤኩመ ልብሎ ህቶምመ ወትራይሐው እንቱም ሐቆ ራይሐኩም ለውላድነ ለተርፎ ህሌኩም ሕነ ራይሐና ልብሎ ገይሶ ህለው ለዐበይ ሰኔት እንዴ ረአው። እተ ዲገ ዲባ ሽቅየተ፣ እደ ዐለት እግሉ ለሸዐብ ምሰዳየት ወደ ዐለ፣ እንደ ትሸቄ ምን ወደ ዐለ በህለት ቱ። ሸዐብ እንደ ሐውጽ ለዳንካ፣ ወእመን ለዳንካ፣ ወለ ሳብራ፣ ወለ በነ ዐላ። እበ ሸዐብ ሽቁይ ቱ ለሕኩመት ደገፈት እማል ወበእስመንቲ ወበናይ እንዲኢኮን፣ ለሸዐብ ተ ለበነ ዐለት፣ ወለ ሸዐብ እብ እንሳ ተመጽኦ ዐለት ግለ ሐውጽ ለናይለ እስመንቲ። ወእመን እብ ፋቃ አዳም መጽእ ዐላ። እቡ ብኑይ ቱ ልብነ። ላኪን ደገፍ ናይ ሕኩመት ተልበበነ ዐላ ባጀት እንደ ወዴት እሉ። መዲነት አፍዐበት ኖሳ ወደዋይሓ ምን ሕግለን ማይ እግል ትትባላሕ እትሊ ወክድ እሊ ለልትሐመድ ሽቅል ብንየት ከዛናት ልትረአ ዲበ ሀላ። ናይ ማይ ማሻላ ተማም ቱ። ገይሳ ምን ቅሩብ በዲር አይት ማየን ገበይ 3 ሰዓት ጋይሳሁ ለዐላየ አዘ መምክን ሰር ሰዓት ምና እንደ ጌሳያ ማየን ግል አምጻ እት ወክድ እንደ ጌሳያ መምክን ጅናሀን እንደ ጌሳያ እንደ ነስአያ ግል ማይ ለአምጸ ቀድራ ወኖሰን ግል ማየን ልጌሳ ወግል አምጸ ቀድራ። መምክን ማይ ስዑባት ረይም ጋይሳ ዲብ ለዐላያ ምን ቅሩብ ምን አፌተን ማየን እንደ ነስአያ እተ ወቀት ካልእ ህን ካልእ ሽቁለን ግል ልስቀያ ቀድራ። ለሸዐብ ይምክን ለመሽክለቱ ትግበእ ወለሓለቱ እግል ተአምር ገእከ ምን ገብእ፣ እት መጠሩ እግል ትግበእ ሀለ እግልከ። ክም ዶል ገይስ ዲበን? አነ ገይስ ዲቦም ክሉ መረ። አይወ። መባደረት ምሽክለት አለብኩም፣ መካይን እግል ትርከቦ ትቀድሮ ወለ ከሆ? ላ፣ ላ፣ ወላ መካይን ብዙሕ የአለብናን፣ መካይን እንገይስኒ እብ ሳይክል እላ ወላ ብእገርናመ እንገይስ፣ ገበይ ሰዓት ወሰርቱ ብእገር ልገየስ፣ ወብዐጀለትማ ልገየስ እላ። እብ ዐጀለትማ ትገይሳ? አይወ፣ እንገይስ። አወልድ አንስ ሀለያ ለሰውጋ ዐጀላት? ከፎ እንቲ? ላ፣ አነ ሰውግ። ላኪን ዲብ እሊ ሙጅተማዕና ዐጀለት ሰውግ ለርአውከ ምን ገብኡ፣ ያኒ ከምሰል ካልእ ለርኡከ። አይወ፣ ላ፣ ምሽክለት አለቡ። እሊ ምን እሊ እግል ንንጀህ እግሉ ላ፣ ላ፣ እሊ አምር ወይፈሀምት እምበል ወላ ሐተ ማፊ ምሽክላ። አይወ። እሲ ሰውገ፣ አና ሰውገ ኩሉ እግል ሽቅሉ ለጌሳ፣ አይወ። ወእግል ሽቅልከ እግል ደገብአከ ምን ገብእ ምሽክለት የአለቡን። እብለ ጌሰ እተ ሽቅልከ ወእተ ሰዓትከ እግል ትብጻሕ ለከርዐከ ወላ ከም ሐተ ዕልምት ወዐጀ እግል ልትጠወር ለልብላ አወልድ አንሳት ሰእየትኪ ሚ ታ ዲብ እለ ዐድ ኖስኪ እሊ እግል ልግበእ ቡ ለትቢሎ ዲብ አክር? አወለን መድረሰት እግል ተህሌ እግሎም ብዲባ። ላዝም አዳም እንደ ደርሳቱ አካን እግል ልብጸሕ ለብዲቡ። እንደ ደረስካቱ ዶክቶር ለገብእ፣ እንደ ደረስካቱ ኢንጂነር ለገብእ፣ እንደ ደረስካቱ አይ ሺ እግል ትብጸሕ ለቀድር። አወል መድረሰት ዲባ ለኢዳርሰ አካን እግል ልብጸሕ ኢቀድርኒ። ወአና እብ መድረሰት እትፋነ ወእንሻአላ ሰእያትና ዐባይ ተ መድረሰትነ እግል ንወቅለ ቀደም እላ ለዐለቱ እላ ትደህረት ደረጀት ዲበ ዐለት። ያኒ መንበሮና እብ ሰብክ ሳግም ሰበት ገብአ፣ ፋሕ ለቤለ አማክን ሰበት ገብአ። አዜ ህዬ እንሻአላ ክምኩም እላ አወሉ ክምኩም እላ ወአክሩመ እንደ ከምከመ እግል ድራሰት ዐባይ ሰእየት ብነ እግል ነአብጽሕ ወክል ዎሮተ ነፍሱ እግል ለቅደር እብ መድረሰት ወእንሻአላ። ምን መሪር ማይ ዲብ ማይ ጥዑም ዕዲት ክምሰል ህሌት ርኢያመ ህሌነ። እዳረት ዳሕየት ምህዳፍመ ሐተ ምንላ ሐል ጋብእ ዲበን ለህሌት ተ። አይወ፣ ቀደም እለ ወልማይ ይዐለ እግልነ ዲለ አካን። ሐቴ ዔላ ተ ዐለት ወለ ሐቴ ዔላ ስስ ሰብዕ ነፈር አሰር ሕድ እንደ ከሬካሁ ለማይ እብ ቴኖታይ ንኡሽ ትለፈግር ዐለ። ማይ ይዐላኒ። ወመረ 6 ሰዓት እንደ ጊስከ እብ አድግ እብ ገመል ግተምጽእ ማይ ሰዕበት ዐለ። አይወ። ላኪን አደይ አልሐምድልላህ ፈድር ረቢ ወፈድር እለ ሐውነ ለድለ ህለው ዮም ማይ እንደ ዋስዓ ወእንደ ባዝሐ ማቲ ግነ ሀላ። ወግረ አላመ ሄነ እንሻአላህ ያኒ እብነ ራይሓና ዲበ ዐባይ ሰእየት እግል ንውዓል ከምሰልቱ አና ዐባይ ሰእየት ህሌት እየ ባለት። አዜ ኩሉ ለሸቁል እንሪኦ ለህሌና ዲብ ሸቁል ቱ ለህለ ልሳዕ ኢተማኒ። ለስተፊድ ምነ ለህለ ሸዐብ ክፎቱ። አይወ ለስተፊድ ምነ ሀለ። እብለ ልሸቀ ሀለ ወምን ለዐል ከማን ሻካት ሀለ ምነ ለዓሉ። አይወ። ምነ ለዓል ሻካት እንደ ሐፍረው ለማይ ከምሳል ከርዐ ነብዐ ለዓያነ እርድ ነብዐ። አይወ። አደ ለማይ ምነ ሓር እንደ ሐፍረው መልኦ ወገይሶ ዐለው ወንዋዮም ለሰቱ ዐለው። እተ ጠዓም ክፎቱ። ጠዓም ምስል ተማም። ናይ በዲር ዲብ ልትቃረን ምስለ በዲር ዐለ ግሩም ማይ ጥዑም ሀለ። አይወ። መሻረከትኩም ክፎተ ዲብ እሊ፣ እዘ ዲብ እሊ ሽቁል እሊ? መሻረከተ እንተ መሻረከት ሀለ? ሸዐብ? መሻረከተ ሸዐብ በስ ተማም ተ። ክፎተ እንዴ? ሸዐብ ወዴሽ ኩሉ ምስል እንዴ ባጥራ ልሸቀ ሀለ ወለሽቁል። ወላመ ሸዐብ ሄነ ምነ ተጽምእ ለዐለት እቱ፣ እትለ ደረጀት እለ እንደ ጌሰ በደል 6 ሰዓት ከሊ፣ 6 ደቂቀት ለአቀብል ሀለ ባለት እንደ መልአ። ዘበን ኢቀትል ምንከ ሰበት ማይ ዋሴ ሰበት ሀላ። ሰበት እሊ ያኒ መረ ዋሕድ ለሸዐብ እበ ማይ ለርክበቱ ርዩሕ ቱ ያኒ። አዜ ሙምክን ሀላ ክኒ ገብአ ምን ገብእ መትከምከም ለአትሐዘ መስለኒ። እሊ ደዋይሕ አማክን ገሌ ፍንጡር እቱ ሀላ እግል ልግበእ ቀድር ለሸዐብ። አዜ እግል ልትከምከም ሚ ክጥወት ትነስኡ? ሚ ትወዱ? እንሻአላህ አይዋ፣ ለሸዐብ ሰበት ማይ ኢረክበ ብዲር ሰብክ ሳግም ዐለ ወደለ ማይ ረክብ እተ ለለዐነጥጥ ዐለ። አይዋ። ሐቆ ማይ ጸባጥከ እግሉ ላኪን እግል ኖሱ እግል ልጃማዕ ቱ ለአዳም። አይዋ። ለመስለሐቱ ሰበት ረአ፣ ደሐት አካን እንደ ትከወና፣ ምነ እጅለ ማይ ደሐት አካን እንደ ትከወና እግል ልስቴ ወእግል ልትራሐ እበ ማይ ያኒ ሕሳብ ሀለ እግሉ፣ ወሕናመ እንሻአላህ እግል ንከውኑ ቱ ለአዳም። አዜ አልሙሂም እለ ሰእየት ዐባይ ተ ወበርናምጅኩም እግል ልግበእ ቱ እንቱም ክም ሸዐብ መሰለን ማይ ሌጠ እንዴ ገብእ ለእሉ ሰቴ ጀራዲን ሀለ ወብዕድ ሀለ አማክን ገሌ ለልዳሌ ዲብ እሊ ሚ ቱ ሕሳብኩም? ሕሳብነ ብዞሕ ሀለ። ለማይ ሐቆ ረከብነ እብሊ ምተሐትና ሄክታራት ሀለ እግልነ ብዞሕ። ለትፈናተ አድርአት እንደ ወዴነ፣ ምነ ቂሎ ቃልየት እተ ለረክሰ እግል ንርከብ ዘሪእ፣ ማዕና አዝርአት እንደ ዘርአነ፣ ወለትፈናተ አሕምልት እንደ ወዴነ ከማን እግል ጥብሕነ ልግበእ ወእግል አይ ሓለትነ እብ ረኪስ ወምነ ማይ ናየ እተ ፈስል በዘን ንጣበሩ እግል ክል ውቀት ዘሪእ እግል ንርከብ ቱ በህለት። ሐቆ ማይ ረከብነ እተ ሐዴነ ወቀት እግል ንዝረእ ቱ በህለት ዓይነት ዓይነት ዘሪእ። ሕራይ ጽቡቕ። እቲ ስራሕ ብቐንዱ ኣብ 2015 እዩ ጀሚሩ እቲ ስራሕ። ካብዚ ድማ ሽዱሽተ ዲጋታት ሙሉእ ሙሉእ ተወዲኡ ኣሎ ማለት እዩ። ንምግላጹ ዝኣክል ሰለስተ ዲጋታት ኣብ ምምሕዳር ከባቢ ምህዳፍ ኣሎ፣ ክልተ ዲጋ ከኣኒ ኣብ ምምሕዳር ከባቢ ገብገብ፣ ሓንቲ ከኣኒ ኣብ ምምሕዳር ከባቢ ቀልሃመት ኣሎ ማለት እዩ። ቀንዲ ናይዚ ስራሕ እዚ ክንሰርሕ ዝገደደና ከኣኒ ብቐንዱ እዚ ቦታ እዚ ኣዝዩ ሕጽረት ማይ ቀረብ ንሰብን ጥሪትን ኣሎ። ዋላ እቲ ዝርከብ ማይ እውን ንባዕሉ ኣዝዩ ጨዋም ማይ ማለት እዩ። ስለዚ ንኽሰትዮ እውን ኣዝዩ ኣሸጋሪ እዩ። ዛትስዋይ ስለ ዝኾነ ድማ መንግስቲ ነዚ ዓብዪ ቆላሕታ ገይሩ ከኣኒ ነዘን ዲጋታት እዚአን ንኽስርሓ ባጀት ሰሊዑሉ ማለት እዩ። ስለዚ እዚ ስራሕ ዝስራሕ ዘሎ ብህዝብን ሰራዊትን፣ ብፍላይ እዛ ዲጋ እዚኣ ብኩባንያ ዓዲ ሃሎ ደገፍ ኣለና ማለት እዩ። ስለዚ ኣበርክቶ ናይዘን ዲጋታት እዚአን እንድሕር ደኣ ኢልና ቅድሚ ሕጂ ክሳብ 6 ሰዓት ኬድካ ማይ ዝስተየሉ ግዜ ዝነበረ ግዜ እዩ ማለት እዩ። ኣብዘን ዝረኣኹመን ኣብ ምህዳፍ ይኹን ኣብ ገብገብ ግን ሕጂ ሰብ ብቐረብኡ ማይ ንሰቡን ንጥሪቱን ክረክብ በቒዑ ኣሎ ማለት እዩ። ስለዚ እዚ ውሕስነት መግቢ እንድሕር ደኣ፣ ውሕስነት ማይን እንድሕር ደኣ ኣረጋጊጽና ከኣኒ እቲ ሰበኽ ሳግም ዝኾነ ህይወት ናይ መነባብሮ ናይ ህዝብና ከኣኒ ቀዋሚ ህይወት ንምስራት እዩ ማለት እዩ። ምክንያቱ ማይ እንድሕር ደኣ ሒዝና፣ ምክንያቱ እዚ ከባቢ እዚ ንሳሕል ንጋዲም ሓሊብ እንዳወረደ፣ ንሽዕብ እንዳኸደ፣ ኔው ነጀው እንዳበለ ዝነብር ዘሎ ህዝቢ እዩ ማለት እዩ። ዛትስዋይ ከኣ ስለ ዝኾነ ማይ ከም መሰረታዊ ነገር እንድሕር ደኣ ሒዝና፣ ድሕሪ እቲ ማሕበራዊ ኣገልግሎት ናይ ትምህርቲ ይኹን ናይ ሕክምና ከኣኒ ኣሰር ኣሰሩ ክስዕብ እዩ ማለት እዩ። ሕጂ ብጀካ እቲ ንእንስሳ ንሰብ ተባሂሉ ዝግበር ዘሎ፣ ካሊእ እውን ከም ምግቢ ክትጥቀመሉ ትኽእል፣ ከም ኣሕምልቲ ክትግበረሉ ትኽእል፣ እዚ እውን ኣብ ግምት ኣትዩ ድዩ? ብትኽክል። እተን ዲጋታት ንምግላጽ እንድሕር ደኣ ኮይኑ፣ እተን ኣብ ምህዳፍ ዘላ ብቀረብ ማይን ሰብን ጥሪትን እየን። እዘ ኣብ ገብገብ ሰሪሐን ዘለዋ ግን ክሳብ 900 ሄክታር ናይ ምልማዕ መደብ ተገይሩሉስ ዜሮ ኣብ ምምድማድ ኣሎ ማለት እዩ። እዚ ናይ ገብገብ ዝበልናዮ ዲጋ ማለት እዩ። 900 ሄክታር። እዚኣ ከኣኒ ከባቢ 500 ሄክታር ዝለምዓሉ ማለት እዩ። እዚ ንኡስ ዞባ ኣስቃቕ ኢና ዘለና ሕጂ። ኣስቃቕ ከኣ ምምሕዳር ከባቢ ሻባይት ማለት እዩ። ስለዚ እዚ ዲጋ እዚ እንድሕር ደኣ ወዲእናዮ ክሳብ 500,000 ሜትር ኪብ ማይ ናይ ምሓዝ ዓቕሚ ኣለዎ እዚ ዲጋ እዚ ማለት እዩ። ስለዚ ሓደ ብቐንዱ እቲ ቀረብ ማይ ሰብን ጥሪትን ክወሓስ እዩ። ብድሕሪኡ ከኣ እዚ ትሕቲ ኮማንድ ኤርያ ንብሎ ትሕቲ ዲጋ ዘሎ ከኣኒ ክሳብ 500 ሄክታር ዘሎ ከኣኒ ናብ ኢሪጌሽን ናይ ምልማዕ መደብ ኣለና። ሸዐብ ምን ጽምእ ማይ እግል ልትባላሕ ወረእሱ ቀደም ዲብ ዐማር እብ ሕበር እግል ልሄርር፣ ሕኩመት ወሸዐብ ሐቴ እደ እንደ ገብአው ሸቀው ሰበት ህለው፣ አደዋሒ ምዴርየት አፍዐበት አስክ እላ ሐድ ስስ ከዛናት ሻቃ ወገሌ ዲብ ሽቅል ህላ። እብ ፍንቱይ እሊ ከዛናት እሊ እግል ማይ ሲቶ ወእግል ዐማር ሐርስ ልዳለ ሰበት ሀላ፣ ሸዐብ ምን ሕኔት ለዐል ወተሐት ዲብ ልብል ልጀረስ፣ እት አካን ሐቴ ሳብተት መናበረቱ እግል ለአስስ ወድላላ ለተሐዘ ማሕበራይ ጋራት እግል ልርከብ እግል ለተቅድሩ ቱ።